ကျောင်းတော်မူလာကြကုန်သောတန်ခါတော်ရှင်သူမြတ်တို့ဖျားဖျားတပည့်တော်တို့ကျေးဇူးတော်ရှင်မြတ်ဦးဆရာတော်ဖျားကြီးအားဖျားတပည့်တော်တို့ဩဃာတကတော်ကျိုးဖြင့်ညင်ညာဖျားဖျားကတော်ကြပါကုန်သောဖျားဩဃာတ ပထမဒုတိယတတိယတချင်းတချင်းသုံးချင်းမြောက်ဖရာယရဏတရားယရဏသံဃာယရဏယရဏမြတ်သုံးပါးမိဂသမတို့ကိုမတို့သည်အလေအမြတ်လက်ဆောင်မိုး၍ရှ िख ကံတော်ပါ၏ရှင်ဖုရားကံတော်ရသောအမှုစေရနာတို့ကြောင့်တပည့်တော်တပည့်တော်တို့အားထောက်လက်တန်းဖြစ်သောဒါနသီလစေရနာကံနှင့်တကွာဝိပဿနာဉာဏ်သည်မဲ့ဉာဏ်သို့ကျေစုံပြုတ်၍နိဗ္ဗာန်သို့ ညမောပြုရပါလို၏ရှင်ဘုရားယောဇဗုဒ္ဓေသဓမ္မေသသံဃေသတရဏံကတောစတ္တရောရိယသစ္စာနိတ္တမပညာယပတ္တတိဣဒံကောတရဏံခေမံဣဒံတရဏံမုဒ္ဓမံဣဒံတရဏံမဂမသဗ္ဗတုက္ခမမုစရိ ယောဇနလုသမစောခြင်းပုဂ္ဂိုလ်သည်ဗုဒ္ဓေသလူနှင့်ဥက္ကိုသောထိုက်သည်သောလောကထွတ်တာသဗ္ဗညုတာမြတ်စွာဘုရားကြီး၏ဉာဏ်တော်များအားလကောက်ဓမ္မေသမေလိဒံဘောလိဒံနိဗ္ဗာန်ပရိယတ္တိဆေပါသောတရားတော်များပေါင်းအားလကောက်သံဃေသမေကတံလေးယောပလတံလေးယောမနေတေယောဘောနေတေယောခြေသုံးတော်မူကြကုန်သော သံဃာတော်ရှင်ကိုရှင်မြတ်တို့ကောင်အေတံဤဘုရားတရားသံဃာယန္တာများသို့မှာတို့ကိုရှင်ကကိုယ်ခွဲပူဇော်ခြင်းသည်မင်္ဂလာမင်္ဂလာဤကောင်းမြတ်သောမင်္ဂလာတို့ဖြစ်ပါ၏။ဣမခေမနိဘေကင်းကြပါဘေကုံဤဩဒမံဩဒမံဤမြင့်မြတ်ကြပါဘေကုံဤဣဒံကောသရဏံဤဣဒံဤသရဏံသည်ဤသို့ချွင်ပူဇော်ခြင်းတို့ကိုအာဂမအဆွဲထောက်ထားပြီ၍ သဗ္ဗဒုက္ခကတိသောစိယံဘုံဘုံတို့မှာပမုစရိပမုဇ္ဇံတိ။ကိုစီကိုငါလွတ်မြောက်ကြရပါပေ။ဘုံတို့ဤလို့မြတ်စွာဘုရားမင်ကြအပ်သောဇေနာတော်မြတ်ပလာတိနှင့်အညီယနေ့ယခုတရားဒီဥသောမြတ်ဆုံးယရဏတရားဒီဥသောမြတ်ဆုံးယရဏသံဃာဒီဥသောမြတ်ဆုံးယရဏဤယရဏမြတ်သုံးပါးဆရာသမားတို့၏သီလသမားတို့ပညာကုန်တို့ကိုယောသိမြတ်တို့ လေသောမောရွှေရှိခိုးပူသောပူမြော်မန္တလျောကတော့ကြာရကုန်သောကာယကံကုသိုလ်စေရနာဝစီကံကုသိုလ်စေရနာမနောကံကုသိုလ်စေရနာမောင်းတို့ကအနမိတ်တက်ကသန္တာလာဇံတေကဤဝတ္တေအောင်ကာယကံဒီသောပြည့်ခြင်းဖြင့်ငယ်ဝစီကံဒီသောပြည့်ခြင်းဖြင့်ငယ်မနောကံဒီသောပြည့်ခြင်းဖြင့်ငယ်မန္တမြတ်တို့သည်ပိဉ္စဘက်တွင်ကင်းစင်လွင်ပြောင်းမေပိဉ္စဘက်တွင်ယမတင်လျောကြပြီတကယ်သို့ ဆောင်ထင်းသီလဒါနစာပြီးပါရမီကုသိုလ်မဉ္ဇဉ်ညိုပဲဘုရားအစာရှိတော်ရိယသူတော်ကောင်းများတရားတော်ဒုက္ခသစ္စာကိုပိုင်းခြားသိမြင်အပယ်လေးပုံရောက်စေနေသောသမုဒ္ဒယသစ္စာကိုပဲသောအမေကသစ္စာပွားများကနိရောဓသစ္စာဤတော်မဉ္ဇဉ်ပုံညာနိဗ္ဗာန်ချမ်းသာကိုဧဘဝဤခန္ဓာဤသာသနာတွင်မှာဘယ်လင်းလင်းမြန်သောဉာဏ်တို့ဖြင့်ရလွယ် ရောက်လွယ်မျက်မှောက်ပြုလွယ်နိုင်ကြသည်ဖြစ်ကြပါစေ။သံဃာတော်ရှင်မြတ်တို့သည်ဤကဲ့သို့ဘုရားတရားသံဃာယရဏမြတ်သုံးပါးဆရာသမားတို့ခုံကြီးကိုယုံကြည်စွာဖြင့်ပူဇော်ရသောကုသိုလ်စေနာတရားဆွမ်းအားထုတ်ကြောင့်ပရိယတ္တိသာသနာပฏิပိုင်သာနာပฏิဝေဒသာသနာတိဟုသော
သာသနာသုံးရတို့တွင်ပရိယတ်တိသာသနာတော်မြတ်ကိုသင်ယူပို့ချအာထုတ်နိုင်ခြင်းပฏิပတ်တိဒီသကမဏဘာဝနာတရားကိုတစ်ဆင့်တဲ့မှာကျင့်ကြံပွားများအာထုတ်ခြင်းပရိယမကင်းတဲ့ပฏิပတ်ပฏิပတ်မကင်းတဲ့ပရိယတ်တိဓမ္မကိုဆောင်ပြီးတာပရိဝေဒတိဟူသောဘုဟုနိဗ္ဗာန်ကိုရရှိနိုင်အောင်ကျင့်သုံးနိုင်သောယဟန်ကောင်းယဟန်မြတ်များဖြစ်နေခြင်းသာမဏေကောင်းရှင်သာမဏေမြတ်များဖြစ်နေကြပါစေဗျာ ပါစေဖျာကဲဒီကနေ့သာသနာပုံညဝန္တတပုံညဝန္တာဝလဘယိအဘပုံညကရဟစီပက္ခဏိတောမဝိတယံတို့ဣဒနာတော်မြတ်ကိုတသဆင်တို့ဤကြတော့သာသနာဝန္တရှင်ရတော်မြတ်ရဲ့ဘဝ အဓိကသာသနာတော်ကြီး၃ရရှိဘုရားရှင်ရဲ့၄၅ဝါထူထောင်တော်မူခဲ့တဲ့သာသနာ၃ရရှိတယ်ပရိယတ်တိဒီဥသောတတ္တမသာသနာပရိပတ်တိတတ္တမသာနာပရိဝိဒတတ္တမသာသနာဒီတတ္တမ၃ရာသာသနာတော်ကြီးသည်ဒီရတို့ရှင်ဘုရားများရဲ့တောင်းအလုလုဖို့ တို့ဖျားရှင်ကချမှတ်တော်မူတယ်အဲ့တော့ချမှတ်တော်မူတဲ့နေရာမှာသာသနာတော်ကြီးအဓိကပဓာနသာသနာ၃ရည်ဒီဘယ်သာသနာရက်ကဥစွာပရာအဓိကပဓာနအကြဆုံးလဲသာသနာတည်တံ့ကြောင့်သာသနာတော်ကြီးဘာရှိမှသာသနာတော်ကြီးတည်တံ့ရှိနေတယ်လို့မေးလို့ရှိ ပရိယတ်တိသာသနာရှိမှာပရိယတ်တိသာသနာရှိမှာပฏิပတ်တိသာသနာရှိတယ်ဗျပရိယတ်တိသာသနာမရှိရင်ပฏิပတ်တိဆိုတော့ဤကောင်းလမ်းမှာရောက်ပြန်သွားလိမ့်မယ်အဲကြောင့်မလို့အရှင်ဘုရားတို့ဒီနေ့ထမ်းဖို့ရွေးဆောင်တော်မူနေတဲ့ပရိယတ်တိသာသနာတော်ကြီးဟာတကယ်တို့မလုံးမဖြစ်တဲ့အလုပ်ပဲ ဘုရားရှင်သာသနာတော်ကြီးကိုတို့ဒီနေ့ပြုစုပြုထောင်နေတဲ့သာသနာတော်ကြီးအဓိကရန်ကုန်တဲနမွန်တော်ဓမ္မဟိတ္တမှာတပည့်တော်ရဲ့သာတပည့်ဖြစ်တဲ့ရှင်ဩဒရဝန္သဦးစီးပရဏမြူပြီးတော့ရှင်ပညာဒီပတ်တို့တာကြဆရာတော်လေးများပရိယတ်တံသာသနာတော်ကြီး ပရိယနဲ့ပရိပတ်ကိုထိမ့်သိမ်းထားကြတို့နေသူသောပရိပတ်တိတရားလေးတွေကိုဟောပြီးပြောပြနေတဲ့ဘုညာနေတရာတို့အိုဓမ္မတို့ဥဒုမင်္ဂလာတို့အာရိယအရှင်ယန်တွေတပည့်တော်များရဲ့အရှင်တပည့်တော်ကရှေးကဆောင်ပြီးတော့လောကကျွတ်သာသနာကျွတ်တွေဆောင်ရွက်နေပြီးတကယ်တော့အရှင်ဘုရားတို့ကလည်းနောက်က ဆောင်ရွက်နေကြဒုစရပေးနေတယ်အပြည့်လို့တော့ဒီနေ့အကြီးကဝင်လေးတွေဦးစင်းလေးတွေဆရာကောင်းသမားကောင်းကိုမိခိုးခွင့်ရနေကြတပည့်တို့ရဲ့ဘဝသိက္ခာကောင်းတယ်ဆရာသမားမြတ်ရဲ့ဆုံးမလေးတွေမြန်မြန်ရယူလေရှိတယ် တပည့်ကလေးတွေဟာတနည်းနည်းမှာတနည်းနည်းချင်းချင်းမှာလူကြီးဖြစ်လာမယ်ဒီနေ့လူငယ်နောင်ွယ်လူကြီးဖြစ်လာဆရာကောင်းဖြစ်ဖို့အတွက်တပည့်ကောင်းအရင်ဖြစ်ရပါတယ်ခင်ဗျာဆရာကောင်းဖြစ်လို့တဲ့ပုဂ္ဂိုလ်ဟာတပည့်ကောင်းအရင်ဖြစ်ရပါတယ်တပည့်တော်တို့ငယ်ရွယ်စဉ်တုန်းက ကိုင်းမင်းရဲ့ကြောက်ဖြူမျိုးရလဲပြည့်တဲ့ဇာတိတိုင်းမှာတပည့်ကောင်းဖြောင်းကြိုးစားခဲ့ရ။ဇာသမားတို့ရဲ့အဆူခံရတယ်။ဇူရာဆဲတာပြည့်ပြင်တာကိုခံခဲ့ရ။
तकारी बलाउडी तभी रो खंगाया ले चुका उधर गाजी ले साजा से आरो निम्न काम से ऐसा न्याशना ही जो होना ही लग होना ही जो लोग काम जैसे को भी रो सांग भी ना वो जीवन का भी बोल रहे लंग खोलो तो आ नहीं भी रो जो भी न्याशना सन्नाई जो सन्नाई जो ऐसे ना हो ऐंगे रे नहीं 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 ऐंगे या मलाशो भी रो करें बोल रहे का चौचाई का चाहे तो कोई ले दो कौन माले आलू भी बोल रहा है तो रोपे मंद वाचा तभी मैं सही मस्को चीज़ का बोलो तो तुम्हें यार लो चीन तू लेना ना ठोस दो तू बिन्या को गुआ लो चीन तू दिन भी ने बिन्या को लो शीरा देना तू उसे चुना खाया मैं ऐसा लो तू यारो नीचा मुगे यारे चीनी न्याजी सुगे यार सुखाया लो कोबे का लो डारे मानी रे तभी मैं सेहदा मालू दे पकोवा तकार दिया नलोंगे मायूं दे करुणा डोता जो नलोंगे मायूं दे सुधे दे साउंडे दे दोने जाइ दे सेक्स तो खाया ये वीडियो दो आलो ऐ चाव चाजा तकाबे काम अदा तो मखाया सेक्स तो खाया डामा निम्या सेक्स तो खाया मेरी बाप बाप जो सेक्स तो खाया मो खाया तो शुरू ने वो खाया ने ऐतलाव से वीरो सेसु खाने या बारे वीरा वीरा रोगा अंदर गले जी मा यहाँ से चल पावा शिवियारु लोग नगरी का यहाँ कोयले बोवाली है चला गया रा महो वो जोजा या ने वीरा वो जोजा सगोने लाओ मामा सगोने चौमा ताना रे गुइया उड़ा ऐसा को निंजे जो ली माता ने वो यहाँ पे कोई वन है पर हमारा तवाशी के नाम हो तमे ऐरा चने में लूट रहे वो यहाँ भी रहा चला लाओ बनी ले यारे यहाँ पे भी रहा हुआ साथ या में समझता ही तो यहाँ आछुटे कमा मामा यहाँ पे ये रुगा जिलो तादना भी बहुत अच्छे लामे लोग ने सीधे सीधे बोलने जागे तभी रोगारो साचाऊं दूसरा में या आठ रोज का मतलब दिया को पीछी ने होगा साथ तीन में सामी वाली आमली माउमली डाउन और दिका मुझे साचाऊं दूसरा में ऐसा में सभी जगह जंजीर डालोगी कोटे या आठ रोज का मां से बोला रे उबे के लिए दारी हो पैदा नहीं देंगे किसी ने में इधर ने सब चाप दिया था अरे सांगवेरी बारे पीछे या बारे इन्हें लो जोजा के रहते थे जो भी रहा सेसो से आधमा में सेसो न्याय काम ये भी हुआ या माही का मकाऊ असाइंगा ले चुके ये सी गाले ये सी वाले नंगे रोंगा ये रो डाउनलोड आधमा सो रो एक बार ने द्वारा काफ़ी तंदरा का जवाब सुने सी को जवाब अब देखा माँ ताजूजा है ना वो ताजूजा रहा नज़िक आते हुए ऐसा लोग चुप चले नज़िक सेवान दाब जा ले नेबियां गाँव ने बियां जो चापा बियां पाले ऐसे लोग चुप चले मगो मालूम सी गाँव में दूरी ही चुप चले ऐसे लोग चुप चले ऐसे लोग चूजा मेरा लड़ा ही नहीं था चूजा भी रहा माँ ना सो मारा और ना यह मैं एक अलग चीज़ है ना जगह लोटे यह मैं यहाँ पे ने हिस्सा को जीव लोलो नहीं ने ना आते कहने चिला भी जिसका कौन वाया लो ऐसा कौन है ने जब आप इस उड़ा फिर आगे ना वापिस लो सी तीना ओबाने दी कहाँ जा मलूबे ने को तीना दिया आठों तो ऐसा होती दिया आठों ने ल उबरे लाने अपने डाले उबरे शीत ले रहा हूँ तो अभी कौन वाया भी है तादें नहीं करने सभी तो ये तो पति बड़े हो सावशा भी का चूजा लगे हमारे ओ मातलाने ला दिमाग तलाने ला हो डॉली डाउन में डॉली उठाऊं जाए सब जाए
ပင်လေကံကြီးတွေမှာလည်းနေခဲ့ဒါဆွန်လေးစားပြီးတော့ပြတ်တို့စားတာပြတ်တို့နေတာတခါတည်းဆွန်လေးတစ်ခုပဲရဆွန်ခါနဲ့ဆွန်တက်ဆွန်လေးတစ်ခုပဲရဟင်းမရဘူးပြတ်တို့တိခံပြီးကြိုးစားရတခါတည်းလည်းပေါ်ပေါ်ရှူရင်ရတခါတည်းတာမန်လောက်ပဲရတခါတည်းဆွန်တစ်စွန်းနဲ့စွန်းပဲရအဲ့ဒါသဘေတည်းမှာရေချင်းပြီးတော့တောက်ပြီးတော့ဘုရားတို့တရားအထုတ်ခဲ့အိနေအဲ့တော့အလောမင်းတာပိဏဝါဒကအဓိကဝါဒနောကျမ်းမကြီးကောင်းမှုအဓိကမယ်ကျမ်းမကြီးပေါ်လို့ပေါ်လို့နေပို့လူစားပြီးတော့မှနောက်ဆုံးတော့ညအိုးကိုရောက်သွားတာပေါ့88ခုနဲ့အကြီးခင်းမှညအိုးရောက်အတပြီးတော့ရအထုပတိလေးကိုအရှင်ဘုရားတို့ပြည့်စေခြင်းနဲ့ဆန္ဒလေးပေါ့ဒါအကျဉ်းလေးပေါ့ညအိုးရောက်တော့ညအိုးမှလည်းရဏနာမအောင်ဆိုတော့တော့ချုံကြီးဘယ်တော့ဇေဒီဝိညာဉ်မှလည်းတော်ရည်ကြီးပဲဒါမှမရောနေနဲ့ဟိုနေနဲ့နေကနေရဏမောင်စီကချုံချော့တဲ့ဇီတော်ကြီးတွေပင်ကြီးတွေနဲ့အဲ့ဒါလေးရှိတယ်။ဆုံဆုံးကြမှာအဲ့ဒီမှာဝါးလေးလေးဆောက်ပေးပြီးအဲ့ဒီမှာနေခဲ့ရတယ်။အမှန်လေးပါအမှန်ဆောင်လေးပါ။ဒေးတိုင်းဇင်းလေးနဲ့ဆောက်ပြီးပထမနေခဲ့ရနောက်မှအဲဇင်းရံကြောင်းလေးဝါးကြောင်းလေးဇင်းရံကြောင်းလေးမှဆောက်ပေးကြလို့။တပြေးပြေးနဲ့တပြေးတော့အဲ့ဒါလိုဒီကံမဲ့ကြိုးစားပြန်လာခဲ့တာ။နောက်ဆိုတော့နောက်မှလေဒါချစ်နေပေါ်လေတရားဓမ္မတရားဟောရတာအဲအလိုရှိတယ်အလိုရှိတော့တဲဒါဆိုလောက်ကြပေါ့လို့ဟောဦးစီးပဒနာကျူးစားခဲ့ကျူးစားခဲ့ဆယ်နှစ်အနည်းနဲ့ဆယ်လောက်တော့အဲ့တော့မြောက်ဦးမှာအနည်းနဲ့ဆယ်လောက်ကြာတယ်ပြီးတော့မှအဲဆောက်ပြီးရင်းနဲ့စွန့်လိုက်တာတပည့်တွေအခုလက်ရှိဦးစာကရိယာတို့လည်းတပည့်တော်မတိုင်မင်ခဲ့ဘူးတပည့်တော်အဲဆောက်ကြည့်သွားမယ်လို့တော့ဒီလိုတော့ဆောက်ပြီးရင်အေးစင်းနေခြင်းနဲ့ဦးစင်းလို့ဒီတော့ရှိရှိမရှိဦးစင်းတော့ပြင်းနေနေရနော်အရေးရှိအောင်ဆပြီးတော့ပြောခဲ့အောင်မဆိုခင်တော့မှာသဘေတလုံးရက်တောင်ဆောင်းနေဒီတိုင်းမထွက်သွားဟုတ်တော့တော့ဘုကိုတိုင်းပဲရောက်တဲ့တိုင်းနဲ့ဘုလုံးအဲ့တော့ဟုတ်ပဲပုံတော်ပုံညာပုံတော်ပုံညာဖြစ်ကုန်တယ်ကြောင့်ပေါ့တကယ်တမ်းဟုတ်ပဲကြည့်ဘွားရပဲသဘေတလုံးနဲ့ပါမှာပိုက်ဆံနဲ့တကြလည်းမပါဘူးနော်တကြမှာပိုက်ဆံမပါဘူးရှိရင်သွားလေးရှိတယ်လမ်းမှာကြုံတဲ့အခါသူတွေကဘုံဘရားပဲကြွချင်းတယ်အောင်ပေးဖို့တွားကြည့်လို့ပါလိုက်ပို့ရကာဒီနယ်လိုက်ပို့ကြတယ်အဲ့ဒီလိုနဲ့ဟိုကုသီလာလေးကိုတော့စောင့်ချောက်ဖြစ်တဲ့အကြီးအသီလာကိုလုံကျော်ပြအောင်ကြိုးစားတီလာရဲ့တတိကြောင့်ကိုဖြစ်ချင်တဲ့အရာဝတ္ထုဖြစ်တယ်ဆိုတော့သိမှန်တယ်အဲကယန်းတို့တီလာရှိတဲ့ပုဂ္ဂိုလ်ကလိုချင်တာမှန်တိုင်းများအကုန်ရတယ်ဘုရားပြောတဲ့စကားလုံးကအလွန်မှန်တယ်လက်တွေ့တီလာကတော့လုံကျော်အောင်စောင့်ချောက်တီလာပြည့်စုံပြီဆိုရင်ဖြစ်ချင်တာအကုန်ဖြစ်လာအဲ့ဒါလို့ရှင်ဘုရားတို့ဒီနေ့လူငယ်နောင်ငယ်လူကြီးဖြစ်လာတယ်တနေ့နေ့မှာရှင်ဘုရားတို့လူကြီးဖြစ်လာတာသာသနာပြုပုဂ္ဂိုလ်ဖြစ်လာဟိုကိုရင်လေးတွေဟာဟိုငါးနှစ်လောက်လေးနှစ်ကျော်ငါးနှစ်လောက်ရှိရှင်သီလာဇာရကိုရင်လေးဘိကကိုရင်လေးကိုရင်သီလာလေးတွေအဲ့ဒီအရွယ်လေးတွေကဘလောက်ကံကောင်းတယ်လဲဆိုတာအခုဆရာသမားတွေစာကျဆရာတော်လေးတွေရဲ့ချကယ်မှုလည်းခံရဒကာဓမ္မတွေရလည်းပစ္စည်းလေးပါးကိုလည်းခံရသူတို့တွေသိကံကောင်းတယ်ငယ်ငယ်လေးကတာနာတဲ့ဘုံရောက်လာတာတပည့်တို့ကြအဲ့လိုရှိမှပဲရှိမှာတော့အဲ့ဒါလိုနေကြတာတခါတည်းကြလို့ချင်းကိုရင်လေးတို့သူတို့လေးကိုအပြစ်မမြင်ဘူးစူတာစူရတာအပြစ်မမြင်ဘူးတခုတခုအစားလို့ရှိဒကာတဲ့ညနေကြလို့တခုကိုင်စားလို့စားရတော့လေသူရှိပြီတော့ခေဩဒီသက်ဒီပဲလေးဒီမှာမိဘတွေခွဲခွာပြီးတော့ဒီလိုနေနေတာဆိုတော့ဆိုလိုက်ကြတဲ့ပေါ့သူတို့တွေသိယေရှုတင်ကြကောင်းတယ်ပြီးတော့သာသနာမှာနေတတ်တဲ့ဒီပရိယတ်ဒီစာပေကျမ်းကဟုတ်သိယူတတ်တယ်အရင်ကိုချနေတဲ့သူတို့ပါရမီဓာတ်ခံလေးတွေပါတယ်ဥပက္ခပြုတာများပါပါလေးလေးလို့သို့တော့ကြီးလေးလို့ကံကြီးကိုတော့မကျွတော့သိရဘူးတမန်လုတ်လေးကတော့အတပြည့်ရတော့ခွန်လို့ရပြည်ရတာဖះမကြိုက်တဲ့အလုပ်ငန်းကြီးဆိုတော့မလုပ်ပါနဲ့ဒီများတို့ဘာကြောင့်လဲဆိုရင်ဟိုညတော့ပဲကိုင်လေးတွေကတစ်ဆင့်ဦးစင်းလေးတွေပေါ့ဦးစင်းလေးတွေမှလည်းဦးစင်းကြီးတွေဖြစ်လာမယ်ရှင်ပြတို့ဝါတော့ဆယ်ကိုဝါလောက်ရောက်လာပြီဆိုရင်လေဒီလာကိုနည်းနည်းချင်းတော့ဒီလာဝတ်တို့အဓိကခရုကဒီလာတော့လုံးဝမဖြစ်ချင်ဘူးခရုကဒီလာကိုလုံးဝသတိထားဒီကကြောင့်ဝိနည်းကောဥစ္စာဖြစ်တတ်တယ်။သ
လောကဒီလကိုတော့ဒါကတော့အကြောင်းအလဲကိုကျွန်တော်ချက်တာပဲနေစဉ်နေတဲ့သေဒနာကြားလို့ရှိနေတာပြောပဲလို့ကုသလို့ရတာပေါ့လေကုသလို့ရတဲ့အသိခါဖို့ဒီရတာနော်ကုသလိုက်တဲ့ကိုဝိညာဉ်ကုသမဖြစ်တော့ဘူးကိုဒီလာဒီမချိုးမချိုးတော့ဒီလာဒီရတယ်မညစ်ညစ်နှွန်းခြင်းဒီလာမဖြစ်တော့ဘူးဒီလာရှိပြီဒီလာမြဲပြီဒီလာတရားတွေပြည့်စုံပြီဆိုရင်တမာတိဆွမ်းအားကလည်းအလုပ်အားရှိတာရှင်များတို့ သမာဓိအရှိတာတိလပြည့်စုံတဲ့ပုဂ္ဂိုလ်ဟာတိလပြည့်စုံတိလကိုမကျိုးမပေါ့မပြောင်းမချမ်းတော့တိလရဉ္ဇန်တွေပဲနှလုံးသားကိုထုံဝန်းထားတော့ယဟန်တန်ကတော်တို့သမာဓိရှိမြဲတဲ့တို့တဲ့စိတ်ချမ်းသာမှုရစိတ်ကျင်ပြင်းမှုရအဲ့ဒီသမာဓိရဲ့စွန်းရည်တတ္တိကြောင့်ပညာဆိုတဲ့ဝိပဿနာဉာဏ်ပဲဆင်ရစိတ်ညွတ်တိုက်တာညွတ်တိုင်းညွတ်တိုင်းမှာရှိတယ်ဗျာ ဝိပဿနာဉာဏ်လေးတွေထိတယ်ပေါ်တိုင်းပေါ်တဲ့သဘောလေးကိုဉာဏ်ထဲမှာတွေ့တယ်သဘောပေါက်သွားချတရားဆိုတာဒီလိုပါလားလို့ဘောမောပါညာကြောင့်မလို့တိလကိုလုံးကျောင်းအောင်ရှင်ပြတို့ဥစားကြအဓိကပရိပတ်တိတန်ဃာတော်တွေပရိပတ်တိတန်ဃာတော်များရှင်ပြတို့တက္ကလကြီးလာကြပြီဆိုတော့ဩပြီးတော့တိလဝေဒုတိပြောင်းဥစားကြ ဒီလဝိသုတိဖြစ်အောင်ကြိုးစားကြ။ဒီလဝိသုတိဖြစ်အောင်ကြိုးစားကြ။ဒီလဝိသုတိဖြစ်ရင်စိတ်တဝိသုတိဖြစ်သွားတာပဲ။ရှင်များတို့ဒီလဝိသုတိဒီလပြည့်စုံတဲ့ဘုရားစိတ်တဝိသုတိဖြစ်သွား။စိတ်တဝိသုတိဖြစ်ပြီးစိတ်စင်ကြဲပြီးဆိုရင်ဒေဒီဝိသုတိဖြစ်သွားမှာ။ဒေဒီဝိသုတိဖြစ်ရင်ကိန်ခာဝိတ္တရဝိသုတိဖြစ်သွားတာပဲ။ဝိသုတိခန္ဓာဘာကအစင်းပြည့်စုံသွားလိမ့်မယ်။အရေးကြီးတာဗ
सिया ने डबे डबे सिया अपशन है तभी यार वाह सिंबिया में मीबा आया हम या यू भी डॉ लोहा था भी सिंबिया में जाम भी सिंबिया रूने तभी यार ची ताबी ताफालू ऐसे लोग हैं तभी यार वाह को डबे ली थी डबे दावा करी यार तभी डॉ बमा भलू है से काउ काउ भाभी ने पिछे भी तभी डॉ फेरो मा डबे ली मो से काउ चेंसी अभी ये ना क बीकन कौन लोग में ना सी सूजी इन लोगों से सांग इन लोगों से सेज लोगों से बेलो लो लो बाबू में बीकन कौन लोग में ना सी इन्हें तो हाँ ऐसे से के लिए वह भी क्या डाकना में से काम होगा नौ टनी माँ मकाऊ डॉल टनी ने देखी माँ तू ले माँ लाली को ने याली याँ लाने का तू बोले माँ लाली अनागा को मन में आता ये सुबह तेरे को दिखा रहे मजीब हुआ अनागा कोची आये को ये को खोलों को नी दे यहाँ दंगारोरी दी तभी दी दगारी दगारी दगमारी ऐसे भी बो को को चाउन्य कहाँ भी रा को आवारा उखान्य ने को सोमा उखान्य ने लोयें भी ये म्यास वापियासी है तादना रोजी मा परिया बनी बा बनी वेरा लोगा सावे ने बो पुरुहा चीजे तो ये मार किलो अति न्याची भी रहा किलो लोलो ने भी यहाँ दी तेरे मार तुरुआ तुरुआ गाँव ही दिखे लामा अरे या तुरुआ गाँव ही दिखे लामा उमा जो यूं विदा का बो विदा का का प्यार को छोटा ना सी ऐसा प्यार है तावड़ी भी को तावड़ी में को याद आ रहे हैं यहाँ तंगा ऐसे आगामी तभी तो संकट कम संकट कम भी बात तभी तो एक और संसा अमीर ना जो आप भी बाय पहले से सीमा भी बाय अगर तू ऐसे यहाँ तक आ मन में तभी तो एक और संपूर्ण भी बो जो खेलना हो भैया ऐसे लो भैया वो छोटा रहा भैया साहब वो इधर आ रहे तीन बजे को मिलो में दिल छोटा रहे ना साहब यार रहे ऐने यमा यहाँ ना डबा परी नहीं बस संवाले लो योलो शी ओ ऐने यहाँ ना ताऊ टी बी को याकू बात ना लो मेरे याकू डा बो सुईं तभी रा से डे मार बिया बार बिया ओ गाड़ी यहाँ ना बो सुन लू डांग पूरा बे ताऊ टी बी को याकू डे ताऊ टी मियो को याकू डे यहाँ ना गा माने मियो डे सुन लू डांग पूरे
Na di tengah lo di yang dah mesti ni aku di tengah lo sini ada ngah song tu dan kaya lagi deh. Ngah kan dah lagi dah. Tapi lo di yang lo di beri ni mah sana sana mah. Eh lo tapi lo wang tak kaya awak. Tapi lo kudu cukup yang bebas ni. Kita kalau mesti canggul lagi su kau ni di. Orang kan ada seno kan ni jadi sok kezan ni jadi. Abi memang bu. Abi lo abi memang dah le lo bi. Kau ni di sok kezan ni jadi kau ni nak kau ni. Kau ni jawab bau piang. Cuci ni di bala. Oh, terjalu ni bala de. Sedih menuli di bala de. Oh, asal de asal sali bi. Cuci ni di bok. Kau ni yo yo bau piang yo yo. Tu bilai de. เราจะไปสอบกันตอนนี้ได้ไหมแต่ข้าเดียวจะรู้สิขนาดนั้นย้อนแต่การเรามาดีกว่าเลยเบี้ยมันมีบ้านเนี่ยตั้งอารมณ์ดีแต่ช่างมีกูอยากได้ตัวมีเงินเนี่ยฉันเลยกูได้ตัวมีดีอ่ะกูเกี่ยวรูปยาเสพติดกูได้ตัวมีกูเรื่องมือถือเนี่ยได้ยินแล้วย้อนสอนเลยถึงแค่เด็กปุ๊บได้ตัวมาเลยเนี่ยพอแค่เด็กปุ๊บสิได้พอเกี่ยวรูปแค่เด็กปุ๊บสิได้ยังกูคนละอย่าง คนนี้ก็ย้อนตัวไปอีกพวกกูไม่ยังเนี่ยพวกกูสุดแรงกูเจ้าเลยลูกชี้เนี่ยทุเรศลูกชี้ตรงลูกไม่ยาวตัวพี่สิบวันเลยกูก็มีคนยังได้ขามาตัวหาเจ้าเนี่ยลีมาตัวตรงลูกยังเจ้าเนี่ยมีซาบีซาบพัลลูไม่ยังตามมาจ้ะไปลูกมาซาดินลูกมาจ้ะตัวกู แต่เนี่ยลีมาอ๋อแต่ขาดยังจะอาจารย์เชื่อใจคนโบราณเลยยังโอ้มีกี่สาเดมีกี่สาตัวมีกี่สาเดลูกพูดอะไรมีพูดจังมาเขาสงสัยก็จะไปกูเสบีเมะพวกกูเพื่อนเอ็นกูเพื่อนช่วยกันเลยดีเพื่อนเมะแต่การเมียเขาอยากกูจะไปสิเลบุเนียมาดูยากตัวมันตัวด้วยดีกูตัวเพื่อนเพื่อนไอ้เนี่ยตัวกูโดนลูกเมียลูกตัวกูเนี่ยทุเรศลูกศิษย์ ดูแลบัวเปียดตัวมันแต่เดี๋ยวจะไปลุทัวร์ตัวเมื่อตัวตุยบัวเนี่ยพอเปียดตัวมันเลยมันก็ต้องเอาลูกดีไปดูลุทัวร์ตัวมันปีนี้เหนียวมีอันนี้เด็ดเดียวได้ก็ตอนนั้นเรามาเนี่ยเด็ดเดียวตัวกุฏิสิบเจ็ดกุฏิเก้าหมู่ที่พิลุเราสุบาพิเป้แต่ว่าสิเลเมตันตันชินชินแต่ลูกนี่ไม่จังมาจังวิ่งเอาไว้ใส่ลูกคนอะไรยะเอ็ดลูกบ่ยังก็เราส่งเชิงออกไปเชิงออกไปแล้วที่พิลุตอนนั้นเราเรามาบ้าง สามีเว้ยมาเอาลูกตานามานี่ก็ไม่อยากพูดไม่ใช่เชียร์ยารุสามีเว้ยเอาลูกเลยเอาลงวัวมาตานี่สามีเว้ยจ้าตัวลูกเลยเชียร์ยารุสักแต่ที่มีจ้าทีนี้ลุงเว้ยน้องเว้ยลูกจีบฉันมาบ่แต่นี่เนี่ยเอาตัวมาบ่กูมาตาจีกูไม่อยากกินกูชิรามาบ่เชียร์ยารุทีนี้มาเอาน้องเนี่ยเอามาบ่อ๋อเชียร์รอลีเดี๋ยวว่า ตัวปัจจุบันยี่เดียงก็พี่ละแต่เส้นเนี่ยตรงเนี่ยจ้าจ้าเนี่ยจะบ่มบูจ้าชิ้นเนี่ยเอาไว้เลยตัวจังจ้าละจังเดียงพูดยิ่งเช่นนี้ไอ้รู้มั้ยจังเดียงน่ะงานเนี่ยสิบกว่าตัวสวยสิบเอาไม่พอจ้าจ้ารอที่พี่ละปัจจุบันยี่เอาไว้เลยจ้าเอาไม่พี่ละที่พี่ละเสียใจมาตัวจีนเนี่ยเด็กพี่ละ อ๋อสวยสวยเนี่ยว่าเด็กเสียจดเอามาดูดีเด็ดดีขังพี่ดอกสามวิพีละแกแต่เนี่ยมองเด็กที่เอาไม่ตัวละพอชุดเสียเสียดังเสียรอดีเอลูกอ่าสามวิลูกเลือดลูกดำพี่ก็ของมันพี่นี่ยากละไปมองพี่ไม่ดีถ้าพี่ไม่กังกูเย่จังหวะนี้ละกูกังกังนี้ช้าละได้คำอุดกันชาวบ้านพี่ละได้คำเชื่อสุ่ยกูอยากเลยสามวิเนี่ยพี่ละได้แทงสุดสามวิพีเอาไม่ตัวละ อาจารย์ลุงจะเอาวะเอ็นอะไรดีกูอยากกันเดียร์นี่แต่ขนาดปริยัติจูบีได้สิวิญญาณเราจะเราปริยัตินะจูบมาพี่แกบุปผีบัดดีบัดจูบีปริยัติก็เราสิขังบ่วิญญาณเราก็ตัวแกตัวเราที่อัตุลิจิมะวัดดอกเอ็งเอารู้ว่าแกตัวกูเองลีนนะชีบีกูเองลีนนะจูซาดียาระเนาะ ฉันเนี่ยกูเนี่ยกูเองลีนเนี่ยดูสัตย์ยาระกูอาจจะเนี่ยใส่จอยกูอาจจะเนี่ยสองเนี่ยเราสิเนี่ยสองเนี่ยเนี่ยเนี่ยสองนาทีฉันเนี่ยกูเนี่ยเนี่ยใส่เนี่ยกูเองลีนเนี่ยดูสัตย์ยาระ
Say them a jaw. Say them a jaw. Dodo, a ye do it on the group. Little lady, Sapalo. Did one day at dinner. Go Sapalo did at dinner, Matuko, we want it. Did it. But a matter of the young labor, says the young labor. So what a yada go yada. Tabby made the video to go up. Say Sura, Bab Yole. Debebo, Dean Long, Lila. Say the day Sura, Bab Yole. Yo Sura, Bab Yole. Neighbor Sura, Father Bole. But a matter of the young labor, Edelu. Taladin and Lugido, Madurali. That the bite then be like me, such a be like me, so Sally with the video over. Pian video. And yet they were deep, poor me off. Yankee. Then you did a car, people pretended a car. Oh, now what did a car? Yamai did a car. Yamai jaro, this I am my do jaro, they be dog. Only. The Moody at this and I eat a macana thing, and I think, and I riga, and I rigida kajaro, totally, Yamai, and I totally, not on the call. ตะดุกะระดิบะตะดุกะระไว้ใส่อ่ะโอ้ดิสสายะไม่ดูจ้ะเราจะคณะกูยี้กูอภิโหนี่ดุเลยสิกะสาจะกูยี้กะปะตัวละพอตัวละเลยกูอ่ะจี้พี่တော့อ๋อตมุติยะดิสสาตาไถ่ไปทุกข์ดิสสามาไถ่แต่เตยะล่ะดิทุกข์ดิสสาตาไถ่ตมุติยะดิสสามาไถ่แต่เตยะ ไอ้ด่านนี้ดิโกรธอ่ะซาดีนึกอ่ะกูเลยไอ้ด่าจะลิลีล่ะพี่ด่าเนี่ยกูจ้องจ่อยเอาได้คําไอ้นี่ชิชิจ้าออกจี้พ่นจี้บาซูเลยบาบาบาซูโลตะไล่ตะไอ้ตะโลปะเนาะด่านนี้ดิกูจะจานานานี่ตะบ้อปอกอองกูสุสุใส่ๆกูเล่ล่ะบายอมเลยสุตะลุงตีนลุชิตะลุงตัดอ่ะนะลุงเนี่ยนะลุงตัดอ่ะตัดไล่ได้ทูซาไปแจ้งอย่างนี้ดิงาอะต้องอยู่มั้ย มาอะต้องฉะเตบี้ดารุกะโกโกเต็มไปเลยเนี่ยสาบีจังอ่ะเสียตะมากะเต็มไปเลยสาบีมาอะต้องฉะตะนี้อ่ะไปหมดทิ้งขี้อ่ะมาจิบาฉิมเปียรุเต็มเนี่ยโอเคเดี๋ยวเสกูอันตรกะรีตะมีตาเมติกะระนี้ไปดิอ๋อเมลหลัวโหฉะพี่တော့မြို့เเละอยู่หวาเเละကိုตั้วได้คํามาเมลหลัวฉะพี่ตั้วเต็งงั้นยုံพี่တော့ตั้ว သင်္ကန်းမယုံပဲမသွားနဲ့သွားရင်အဘတ်တင်တယ်အဲ့ဒီစာပေကျမ်းကိုတစ်ခေါက်ပဲတင်တယ်တင်လို့ရှိအောင်ငါဒီလိုကြည့်ရမယ်ဒါဖះဆုံးမလေးတွေပါလားအဲ့ဒါလို့မှတ်သွားငါဘယ်လိုလုပ်ရမလဲမြို့တဲ့ပြည်တဲ့ကြွတယ်မှာသင်္ကန်းကြီးမယုံပဲငါမသွားရသင်္ကန်းယုံပြီးယုံသင်္ကန်းမယုံပဲငါသွားမိလို့ရှိဖះရှင်ဟိုမှာစောကားတာရောက်တယ်အဲ့ဒါလို့ဖះကိုဆုံးမငါလိုက်တာရမယ်ငါဖះတော့ ဤသင်္ကန်းလေးဝတ်တာဖះပြည့်တဲ့သင်္ကန်းငါဆောင်းနေပုံပေးနေရတယ်မြတ်စွာဘုရားရဲ့တဘိုးတော်ကြောင့်ဆောင်းနေပုံပေးနေရတယ်ကြောင်းကောင်းကံကောင်းမှနေရတာဖះရှင်ရဲ့တဘိုးတော်ကြောင့်ဖះရှင်ရဲ့အနန္တညံတော်ကြီးကြောင့်ဘုန်းတော်နန္ဒကံတော်နဲ့ညံတော်နဲ့တဘိုးတော်အနန္တကြောင့်ဖះရှင်ရဲ့အရေးကွာတာခိုးလုံးပြီးတော့သူကအသက်ရှင်နေရတယ်အဲ့တော့ဖះမကြက်တဲ့လူကိုငါမလုပ်ဘူး ဖရဲကြတဲ့အလုပ်ကိုပဲငါလုပ်မယ်။ဒါတပည့်တော်တို့ကစူးစမ်းလာတယ်ပေါ့။စူးစမ်းလာခဲ့။နောက်တော့ဇောက်ချပြီလို့လုပ်တယ်။အသက်နဲ့လှဲ့ပြီးတော့စူးစမ်းလာခဲ့တဲ့အတွက်ကြောင့်ဒီနေ့တပည့်လုတ်ဖူးတဲ့တပည့်ကောင်းဖြစ်အောင်စူးစမ်းလာခဲ့တဲ့အတွက်ကြောင့်တော့တပည့်တော်ဆရာကောင်းတဦးဖြစ်ရ။သံဃာတော်ဒီမို့တပည့်တရားဓမ္မဒီကိုလည်းတကမ္ဘာလောကကြီးကဘာလောကကြီးကိုဒီနေရာလေးက တကဘာလုံးကိုဖြန့်ဝေပြီးတော့တပည့်တော်တို့သာသနာပြုပင်ရ။ယုံနိုင်တဲ့ဆုံးအားဖြင့်ဘာကြောင့်လဲ။နံပါတ်1မိမိကိုယ်ကိုစောင့်ရှောက်ခြင်း။မိမိတဏ္ဍာမတိဓမ္မတတ္တိလေးတွေပေါ်လွင်အောင်ပုဂ္ဂိုလ်အီစောင့်ရှောက်စောင့်ရှောက်တဲ့ကြိုးစားတဲ့အားထုတ်။ကိုသိအောင်အားထုတ်။အီမီမီသိတဲ့ဆုံးမလေးတို့သိထားတဲ့တရားလေးတွေကိုပြန်ဝေပြီးတော့ပြန်ပြီးတော့မျှဝေခံစား။သိအောင်ကြိုးစားတယ်။သိရှိလာတဲ
ပုဂ္ဂိုလ်ရေမရှိဘူးဘယ်ပုဂ္ဂိုလ်ဘယ်လူမျိုးဘယ်ပုဂ္ဂိုလ်ဒီလိုမရှိဘူးဘုရားရှင်သာသနာတော်ထဲမှာမိမိကုသိုလ်ပွားများဖို့ပဲ
พระยาชินตาตนามีมีกุตุอยู่ผู้มายังเนาะพระยาตาတော့พระยาชินตาတော့ปิตาตัวเนี่ยสอพระยาดีพระกะเมรอจีကိုหลูမျိုးကြီးစကားကိုစွန့်တယ်พระกะเมรอတော်တော်နာမင်းကြီးอ่ะရှင်ဘုရားတဲ့တပည့်တော်တာကြီးဝေမင်းမျိုးတွေပြည့်ပြည့်ရှင်ဘုရားနဲ့မျက်နှာပြည့်ကုန်ပြီဘုရားသာတရားပဲလာပြီးတော့ပထမကပိလောကနေပြီးတော့ကြွားတယ်ကစွန့်ခံကြွားတယ်ခါမှာအာနောက်ကတကောက်လိုက်ပြီးတော့ဒီခါနဲ့ရှင်ဘုရားပြည့်စီပါပြီဘုရားပြောဖျားရှင်ကပါပြောတယ်အကမဲတော်မင်းကြီးတဲ့စကလုံးလေးကတော့ဩဃိတာပုံညတိတိနာအင်းဩဃိတိနာပမေကြီးကဓမ္မသုတေတံတရိဓမ္မစရိသုခံပြီးအတ္တမီလောကေပရမိတာခါတာအဆုံးပါသောရဏမင်းကြီးဒီဟောတတ်ပါဘူးဆွမ်းခံရတဲ့ဝဟယဟန်တံဃာတော်မြတ်အလုတ်တယ်ဘဂမဲတော်မင်းကြီးသင်မင်းကြီးတို့ကတာကြီးဝင်မင်းမျိုးပါကျုပ်တို့ကဖျားမျိုးကျုပ်တို့ကဖျားမျိုး လာခြင်းကောင်းတော်မူရင်ငါ့ရဲ့နှုံတော်ကြီးများတို့ဒီဤကဲ့သို့ဆွတ်ခံတဲ့ဝတ်ကိုအမြဲတမ်းကြိုးစားဆွတ်ခံပြီးဖုံးပေးလေးရှိတဲ့တမအားစီဝဖြစ်တယ်ဆွတ်ခံပြီးစားသုံးရတဲ့အာဟာရတွေအပြည့်ကင်းစင်နေပြီးတော့ကိုယ်အကြောင်းကြီးခံပြီးတော့ဒဂါရမတွေကုသိုလ်တွေတိုးပွားတာလူတွေကိုရှိမြောက်တာလည်းရောက်တယ်ဒါမျက်နှာငယ်ရတဲ့အလိုမဟုတ်ဘူးမျက်နှာအောက်သို့သို့သွားပြီးလျာတာမဟုတ်ဘူး ကုသိုလ်တွေပွားပြီးတော့မေတ္တာကမ္မတာစီးပြန်းပြီးကြွားတယ်ကြွားတယ်မှာလူတွေနဲ့ကျေးဇူးတွေများတာပေါ့ညတော်မင်းကြီးလို့ဘာကမဲတော့တရားစကားတွေပြောတော့ချစ်ချစ်မတ်တန်ရပြီးသောတာပန်ပြီးသွားချတာ။ဟောငါကအရင်။အော်ငါကတာကြီးမင်းဖခင်ကတာကြီးမင်းမျိုးအမျိုးမဟုတ်တော့ငါနဲ့ပိုင်သာပိုင်နေငါမဆိုင်တော့ပါလား။သူ့ဖခင်ဖြစ်သွားပြီကိုငါတို့ဘဝနဲ့အများကြီးရှားသွားပြီကိုအမားတွေပြောပြီးအမှန်တွေရောက်သွားချာ။ เนาะဒီနေ့တပည့်တော်တို့သာသနာဝန်ထမ်းရှင်ရမ်းနေပါလေ။ယန္တန်ကဆိုတာကပုဂ္ဂိုလ်မရှိရ။လူမျိုးကြီးမထားရ။ဘုရားရဲ့သားတော်လို့စေထားရမယ်။မြတ်စွာဘုရားရဲ့သားတော်ဒီတန်ဃာတော်ဒီလိုပဲမြင်ရ။အဲ့ဒါလို့ဘုရားသားတော်ဒီဒီလာသမာဓိပညာကိုပဲကြည့်ရ။ဒီလာတရားတွေသမာဓိတွေပညာတွေကိုကျင့်သုံးမယ်ဆိုရင်ရှင်ဘုရားတို့သန္တန်ထဲမှာအောင်းဆုံးဖြစ်လာမှာပေါ့ဗျာ။ ဒါကြောင့်မလို့အခုဆရာကြတိုင်းဟောဆရာတော်လေးနဲ့ရေဥဒရာဥဒဝန္တာနဲ့တကဝဆရာဆရာဘုန်းကြီးများနိုင်ငံကဥစဉ်များနိုင်ငံကဆရာတော်လေးများစကားကိုနားထောင်ကြပါသူတို့သည်ရှင်ဖရာတို့ကိုအကောင်းဆုံးပဲစီမံပေးလိမ့်မယ်ဘယ်တော့မှမကောင်းတဲ့လမ်းကိုညွှန်ပြလိမ့်မယ်မဟုတ်ဘယ်တော့မှမကောင်းတဲ့လမ်းကိုညွှန်ပြလိမ့်မယ်မဟုတ်ဘူးအကောင်းဆုံးလမ်းကိုပဲညွှန်ပြလိမ့်အချင်းဖရာတို့ပြည့်စုံပါ တန်တရာကောင်းကျိုးတွေအနာကသာသနာတော်ကြီးမှာအရှင်ဘုရားများလူတော်လူကောင်းဖြစ်လာတယ်။တကယ်ဆရာတော်ကြီးတွေဖြစ်လာတဲ့အခါမှာဆရာတော်ဘဝကိုရောက်လာတဲ့အခါမှာအခုလိုဆရာသမားများရဲ့အဆုံးအမကိုကြည်ကြဲလဲလဲနာနာချင်းချင်းအပြည့်မြင်နေဆုံးမတတ်သူဆရာဟိုကြီးဆိုတဲ့စကားလုံးနာနာချင်းချင်းလေးတွေဆရာသမားတို့ရဲ့ပုဂ္ဂိုလ်ကအမကိုအမနဲ့ထောက်ပြတယ်။ဒါမှန်းနေ မလို့ရမငဲ့ရဘူးမညာရဘူးငါဆူလိုက်လို့ငါဆဲလိုက်လို့ကြီးကွင်းနေဒီဦးစင်လေးစိတ်ဆိုးသွားမှလားဒီလိုညာပြီးမထားရဘူးနာနာချင်းချင်းအပြည့်မြင်တဲ့ဆုံးမတတ်သူဆရာကိုဆုံးမတတ်တဲ့ပုဂ္ဂိုလ်ကိုဆရာသမားအကောင်းဆုံးဖြစ်အောင်စီမံပေးတာအကောင်းဆုံးဖြစ်အောင်စီမံပေးတဲ့တို့ဒါဒီလိုတခါတည်းကခိုင်တာခိုင်ချင်ခိုင်မယ်ဩဖောက်ခိုင်ချင်ခိုင်မယ်ပေါ့လေဘာဖြစ်ဖြစ်ကြံပေးတေတံရေတံအဲ
ဖြစ်တန်ထရရအောင်နောက်တစ်ပတ်မှာစောင်းဝဲအောင်ကျူးစားဝရိယတက်အောင်လို့ဆုံးမှာပြီဒါရန်တရားတွေတွတ်တဲ့အောင်ဆုံးမှာပြီအဲ့ဒါလို့ဆုံးမှာမှုဆရာသမားများရဲ့ဆုံးမှာမှုကိုမြန်မြန်ရရှိထားတော့တပည့်တို့ဒီတပည့်ကောင်းဖြစ်လာလိမ့်မယ်အဲ့ဒါလို့တပည့်ကောင်းလို့ဖို့တော့ရှင်ဘုရားတို့ဒီတနေ့နေ့မှာဆရာကောင်းဖြစ်လာပါလိမ့်မယ်ခင်ဗျာ เสียกองขึ้นหลาบ่เดเวกองเผ่าโจษาတော်มูจาบาเดเวกองนี่เผ่าโจษาတော်มูจาบาเดเวกองขึ้นหลาอยู่ရှင်พญาမျိုးเสียกองผิดပြီးတော့ရှင်พญาမျိုးอลุชิเดเมญญะปูญญังโกติญัมเบตติกิละวุโตระเสดาวะดิติวุตินกิงกาวุฒิตระณะวุโตติสะเดนะรุญญานะตะณะวุโตติตันอองปริวะระญานะทุตระวุตานะวุโตติเปียง
ရှင်ပြမြကျေးဇူးများတော်လိမ့်မယ်ဒီဖယားရှင်ရဲ့တာနာမေးပြီးတော့ရှင်ပြမြခေါင်းကိုချမ်းသာလိဖြစ်တော်မှာလိမ့်မယ်ကြိုးစားတော်မူကြပါဒီနေ့တနေ့တာတဲ့အောင်မြင်ပြီးတော့နောက်တဲ့နောက်တနေ့မှာလည်းပဲကြီးလို့အောင်ပန်းကိုဆက်ကူနိုင်အောင်အောင်မြင်မှုပန်းတဲ့ကိုလန့်ကန်နိုင်အောင်ကြိုးစားတော်မူကြပါအလိုလိုတော်မူကြပါ ပရိယတ်အာသနနဲ့ပုဂ္ဂိုလ်ပရိယတ်ကိုအချိန်ခံထားပြီးတော့ကြိုးစားပရိယတ်ဒီထဲမှာပฏิပတ်တိလဲပါပါစေဗျာပฏิပတ်တိကျင့်ခြင်းလေးတွေယနေ့ကြဥစဉ်လေးတွေကိုယ်လေးတွေတရားထားဗျာရှိကိုတရားထိုင်တဲ့အခါမှာဥစဉ်ကဩဝါဒပေးအဲလိုမှဘယ်လိုမှလို့ဒီလေကိုယ့်အကိုဒီတိုင်းထိုင်လို့ရှိရင်အဲ့ဒီကိုယ်လေးဒီဘာမှသိမှာမဟုတ်ဘူးနားလဲမှာမဟုတ်ဘူးအဲ့တော့နှာခါဆရာတော်ကဩဝါဒပေးဘယ်
တခါမနက်၃မိနစ်တခါခဏခဏတထွတ်တယ်မပြောနဲ့ဩဝါဒပေးတဲ့ခါဩဝါဒပေးတဲ့တခါစကားတခါတရံကြတယ်ဟိုဩဝါဒချင်းပြောတဲ့ဥစဉ်တွေကစကားတွေပြောတာများတော့ပါဖြစ်တယ်လူတွေချို့ယောဂီတွေကနားအကြောင်းကြတယ်အရှင်ဘုရားတရားစကားကိုဟိုနားထောင်ရမှာလားတရားမှတ်ရမှာလားဘာလို့ရမှာမသိဖြစ်စကားကြီးပြောနေလို့ဘုရားစကားတရားစကားနဲ့ပတ်သက်စကားပြောတာတပည့်တို့မှတ်ဖို့မရဘူးဖြစ်နေ။အဲ့ဒါဒီအရှင်ဘုရားတို့ခဏခဏတပည့်တော်ပြောတယ်။ဟောဓမ္မတို့ညာနေတရာတို့သူမင်္ဂလာတို့ရှင်ဘုရားများပြောတဲ့အခါတပည့်တော်ဩဝါဒဘယ်လိုပေးလဲ။ပြီးလာပါ။တရင်နေရ3ရက်လောက်မှာတော့နည်းနည်းပြောပြပထမ5မိနစ်ဆင်လို့ပြော။နောက်ဆိုရင်3မိနစ်လောက်မှတစ်ခါ5မိနစ်တစ်ခါအဲ့လိုပဲပြောရ။ဒီယောဂီတွေကတမာတိရှင်ရတဲ့အခါတရားအထုပ်ဖို့ကိုတိတာဆောင်းရမယ်။5မိနစ်လောက်မှတခွန်းတခွန်းလောက်ပြောလိုက်။အဲ3မိနစ်လောက်မှတခွန်းတခွန်းလောက်ပြောလိုက်။အကြာကြီးမပြောနဲ့အချိန်ကြီးမပြောနဲ့။ဝိထုတာရကတွေ6ပြောမနေနဲ့သုတ်တန်ကြီးတွေ6ပြောမနေနဲ့။အလုပေးကျင့်နေအထုပ်တဲ့အခါမှာအလုပေးတရားခန္ဓာကိုယ်ပဲညံဆိုင်ရ။ကျင့်နေပုံလေးပြင့်နေပုံလေးဖြစ်ဖြစ်နေတဲ့သဘောလေးတွေကိုကိုယ်ကိုယ်တိုင်နဲ့ဖြစ်ဖြစ်ကိုမြင်အောင်ကြည့်။ရှင်ဘုရားတို့ကိုယ်ကိုယ်တိုင်ဖြစ်ဖြစ်ကိုမြင်အောင်အရင်လို့မိမိကိုယ်တိုင်ဖြစ်ဖြစ်ကိုမြင်ပြီးသူတစ်ပါးကိုဖြစ်ချင်းဖြစ်ချင်းကိုမြင်အောင်ဟောတတ်တယ်ပြောတတ်တယ်။ကိုကမမြင်မဲနဲ့ရမ်းတုံမှန်းတော့ပြောရင်ကိုယ့်စကားကိုလူတွေကမယုံကြည်ဘူး။ဘာဖြစ်လို့လဲ။ကိုပြောတာလေးကသူတို့ဟိုမှာကိုထက်ကျွန်းကျွန်းကျင်ကျင်တရားအထုတ်လို့ဖြစ်ဖြစ်ဒီဖြိုင်ဖြိုင်မြင်ထားတဲ့ပုံကိုရှိနေတော့ရှင်ဘုရားတို့ကမမြင်ဘူးဆိုရင်ရှင်ဘုရားတို့အပြစ်။ဟိုကဟိုယောဂီတွေတရားအထုတ်လို့တကယ်ဖြစ်ဖြစ်ဒီဖြိုင်ဖြိုင်မြင်နေတာ။ရှင်ဘုရားတို့အဲ့လိုမဟုတ်ပါပဲဟိုပြောဒီပြောပြောတော့ခိုးတို့တဲ့ဓမ္မန္တရဖြစ်သွားချင်ဒီကိုတော့ဘယ်လိုပြောနေမှမသိဘူး။ဘာဖြစ်နေမှမသိဘူး။ဟိုတခါတော့တောတကူတော်ကြီးတပါးဩဝါဒပေးခိုင်းတဲ့တခါကျယောဂီတွေချုပ်ကုန်ထုတ်ကုန်ပြေကုန်ညာရှိ။သူ့အတန်ကိုမကြမ်းနိုင်ဘူးလေ။သူ့အတန်ကြမ်းလိုက်ကြအတင်းအာဓမပစ်တဲ့ဟိုကမလုချားတော့မဲ့ပုံစံဟိုနေမှုနဲ့ကျင်းနေတော့ချင်းချင်းရိတ်တတ်တော့မဲ့ပုံစံအဲ့လိုဖြစ်တော့ယောဂီတွေကငိုပြီးတော့လာပြီးချောက်တာ။ဒီဘုန်းကြီးကိုဩဝါဒမပေးခိုင်းပါနဲ့။အမှောက်ပုံမာရနေပါတပြို့တော့အနာတော့တပြို့တရားအားထုတ်မရတော့တရားမှတ်လို့ရတတ်တဲ့အမှတ်တရားပြတ်ကုန်ပြီဗျာစကားတွေပဲများနေလို့ဗျာပြီးတော့ဘုံဘုံဟောတဲ့ဩဝါဒတည်းလည်းမဟုတ်ဘူးဗျာဟိုပြောရင်တော့၆ပြောတယ်ဗျာအဲ့ဒါလိုဖြစ်ကုန်ဆရာနဲ့တပည့်နဲ့ကမင်းတို့ဆရာသမားရဲ့ရှေးရနောက်ကိုလိုက်ပြီးတော့အသုံးမပြုဘူးဆိုရင်ထိုတပည့်တွေဟာပဝန်းကြီးကဒေသမှုနဲလာတယ်အော်အရှင်ဘုရားတို့အမထဘုန်းကြီးတွေတရားပြတတ်တဲ့ဘုန်းကြီးတွေဟာကိုယ်တိုင်တရားအထုတ်ကိုယ်ကိုယ်တိုင်မှတ်ပရိယတ်တိတ္တလေးလားစာအုပ်ဒီစာပေချက်ငါတုတ်တန်လေးလားအဓိကတန်ယူပိုက်ဆံလေးလားတရားဟောလို့ရှိရင်ဒီတိကျကျလေးတာရကလေးဒီတိကျလုတ်ပေးခြင်းတင်လေးနဲ့ပတ်သက်ပြီးဟောနေပြောနေအောင်လေးချာတာချဆရာတော်ဒီကလေးတရားလေးနဲ့ကိုကစာချပြီးလို့ရှိရင်ကိုဂါထာလေးတွေချက်ထားကိုတရားဟောဖို့လည်းကြားလာပြီဆိုကိုအရှင်နဲ့ဖြစ်နေအာပရိယတ်ဒီတစ်ခုလောက်တော့တော်တော်လောက်ပြီမဟုတ်ဘူးအရှင်ဘုရားတို့တစ်ခုလောက်နဲ့မလုံလောက်ဘူးဗျာပရိယတ်နဲ့ပရိပတ်တွင်းလူမှသာသနာတော်ကြီးတဲ့အရှင်ဘုရားတရားဓမ္မတွေရဲ့ကျေးဇူးတည်များချပရိယတ်နဲ့ပရိပတ်တွင်းမှပရိယတ်မကင်းတဲ့ပရိပတ်ပရိပတ်နဲ့ပရိပတ်မကင်းတဲ့ပရိယတ်အဲ့ဒါလုံးမှပို့ကျေးဇူးများဘယ်နေရာသွားသွားကိုကဘယ်လိုနေရာမှနေရနေရအဲ့ဒီပုဂ္ဂိုလ်ဒီဘယ်တော့မှအောက်ကျနောက်ကျမရှိဘယ်တော့မှအောက်ကျနောက်ကျမရှိပိစုကံမှလည်းပဲဘယ်တော့မှမျက်နှာမငယ်ဘူးတန်ត្រာတစ်ချောင်းလုံးမှလည်းဘယ်တော့မှမျက်နှာမငယ်ဘူးဘာဖြစ်လို့လဲ
तुरा नाले हब योजे ओ धमा दाना पुदू धमा तावना पुदू खेते तेया आलू से दया सोमा तेया आलू बे राजा मोलो एलोले लीला साझा से आरोलाबा सिमियालो यार नामने मादलो बड़ी जाने बड़ी बा सिंधु भी बड़ी हुईरा सूर्य मैं पूजा नहीं बाबू या सी तो नहींबू चूजा जा बा भैया आठू जा बा भैया हम लोग योगे भी बर्मा जो लोग गाँव में सिंभिया जो दी टेबे गाँव फिर ला रहे भगो तेने निमा से आ गाँव फिर ला ली मैं से आ गाँव फिर बोले टेबे गाँव फिर आओ चूजा ने जा बा जी लो ने डा हो जी परिया दी धमो नामा दादना दाजी का दाना दादा दाई दा बाबा या दीदी दा दामा दामी ना हरिबली धमो नामा दादा दाजी का दाना दादा दाई दा बाबा या दीदी दा दामा दानी ना दामा दामी ना दोनों का छोटा तब यू दामे स्वाभया चिंगा परिया नी बड़ी बड़ी धमो नामा परिया बड़ी बटिया मिली का दादना दा युगा दाना दादना रोम्य जे द्विजो दादना ती जन जाओ दया को आठों ने दालो हुए भगवान जो गारु सिया कौन जो छावी कौन या न्योने भया जे को रोम्य जी दी इमा जमा देदना इमा ओवारा कदा इ ओवारा जगा देदना रोम्य को ओवा दे दी कौन जो मैं गई क्यों ये देदना रो मुगे बाबे दे दी อันดุมาเอชินญาโรตันนะเนมากุโตกอมุโรเปทาวระโยมินญาบาติปริยัติสาเวจังกังโกดางาโรอลุเปลุสောက်ฉะมีจูซารอมูจาบาพะยะเอริปริยัติฎัตติปริยัติกุโตกอมุโรดิมาติเสปฏิบัติกุโตกอมุโรเลวะญะเนจาบาติชินญาโรบอมาตะละวะติบิรอบอมาตะละวะชินญาโรติติบิรอบอไนโอติเดละชะสะเปอนิเมตะกะทานะละซันติอีวาอีกะวะไดออง กายกันนิพพานเปจี้เป็นไงวจีกันนิพพานเปจี้เป็นไงมโนกันนิพพานเปจี้เป็นไงชื่อโชชี้เองพระญาณตะบี้ดอกก็อาชิพยามะก็คล่นละบาเลยพระญาณอาชิพยารู้บอกว่าได้ตะบี้ดอกดิเอ็นด้วยไม่มั้นติอะเลียวตัวกายกันวจีกันมโนกันตะคู่ก็เป็นมาลูกชื่อเองพระญาณอาเลยเป็นอาชิพยามะคล่นละหน่อยจะบาดิพระญาณอาลุเตยวนตะเบนะเสียเสียในตะเบอาลุตู้บ่ตู้จี้บิคล่นละชิ้นๆตาตนาอัจจุบิโลกันก็ เสร็จแล้วพี่รอสังเวยต่อหมู่จักบากุโซพะยากองหมู่เนี่ยโกกองโจยล้วยกองโจโกไหนติจาบาพี่แกพุทธะทานนาสีรันเตฏฐะตุต้องจริงล้วยสู่ล้วยโตติ้งจาบาพี่พะยาโหดะทานนาสีรันเตฏฐะตุโหดะทานนาสีรันเตฏฐะตุโหดะทานนาสีรันเตฏฐะตุพุทธะทานนาเมสวาพะยาชิน ၄၅ဝကလပတ်လောက်ထူထောင်တော်မူခဲ့တဲ့အရိယတိသတ္တမသာသနာပရိပတိသတ္တမသာသနာပရိဝေဒသတ္တမသာသနာဒီဟုသောသတ္တမသုံးဖြာသာနာတော်မြတ်ကြီးဒီစီရန်နဲ့ကတော့မကဆောင်သေးကာလတိုင်အောင်တိတ္တတုဝိဘေဇဝါရီယမတိပဲကောင်းစွာမသွေးတည်တံပါစေတည်းသာဓုသာဓုကောင်းကျိုးကိုနဲ့တိကြပါစေ ตัวนะบิบิละนะบิบาพะยะตัวนะบิบาพะยะนะบิบาพะยะนะบิบาคานามุโอเคสังฆาติอาชิญาโรอลุสุตะกงชิยะอิ อลุกอมกันก้องเนี่ยอัจฉินก้องมาญาณก้องเนี่ยผู้ใหญ่อลุกเลดิเมียนๆลุกจ้ะอาตนาอลุโจบิลงงานนี่ผู้เสียจุกูเนี่ยญีโกยิงแก่ตุเมตตาสุโรเสียชาดูเนี่ยดูเอ็งปริยะเนี่ยปฏิบัติตะคาเนี่ยจ้ะอาปริยะจิก็บาลุปฏิบัติไอ้ละลงเนี่ยกูไม่ย้วยเนี่ยอดิก็ปฏิบัติตังฆารอเมียก็อุทุจอจินเนี่ยกูอภิณีเนี่ยอภิณีเนี่ยมาชินญาโรกูดิไอ้ตาดิโกเสียจ่อจ้ะตังฆากูดิดิโกเสียจ่อจ้ะอะไรนี่ อันนั้นน่ะบอกแก่ยาได้ยินแล้วว่าเนี่ยตาชินเยลุเจ้าเนี่ยมาตาชินเยลุจ้าได้ตีนาตนะอลุขอตีนาตนะอลุตีนาตนะสรว่าพญาเนี่ยยาชินตาราดอจีมาตะแกกูลุบเป็นลุบแท้ๆอลุกรีดิเออกูตัวยาได้อลุกรีดิตาชินตะเบสีได้อยู่ 5 บาทต่อชื่อลุชื่อลุกินบ่อได้เนี่ยดิชิกินเนี่ย
เมื่อสิจิเรเนยอกาดิเปลี่ยนชินเนี่ยญาณปัญญาเพ็ญเม็ดเด้เอ้อดาตะบะสิเอ้ยอ่ะดาตันชินโลดะกุตุก้าวหมู่อะอย่างโลกุตุก้าวหมู่นี่เมียนๆโลกุตุเมียนๆสุกุตุเพ็ญเม็ดลุติอกุไว้ลุจักอะกุตุเพ็ญเม็ดลุติไว้ไม่ลุเนี่ยอะกุตุเพ็ญเม็ดลุติไม่ลุเนี่ยกุตุเพ็ญเม็ดลุติเมียนๆลุจักเตะปอกปี้เปี้ยซงบ่าวอ่ะเปีย Thank you.